ອັນນີ້ກໍເປັນວັດທິເບດທີ່ມີສິລະປະສວຍງາມ. ອັນນີ້ກໍເປັນວັນພະ ພະລາມະເຂົາກໍສວດມົນ. ເວລາສວດມົນເຂົາກໍຈະມີການຕີກອງ ມີການວ່າທຳເປັນສັງຄີດ ດົນຕີໃນສິລະປະຂອງປະເທດ ໃນສິລະປະຂອງຕົວເອງ ຫຼືວ່າເປັນການນ້ອມນຳ ຫຼືວ່າເປັນການທີ່ທຳໃຫ້ເຮົາໄດ້ເຂົ້າໃຈການສື່ສານຄວາມສວດມົນ ຫຼືວ່າສື່ສານທີ່ຈະເຂົ້າເຖິງໃນລັກສະນະຂອງດົນຕີ ລັກສະນະຂອງຄວາມເປັນການກົນລະຍຸດ ການສຶກສາ ຫຼືວ່າການສວດມົນຕ່າງໆ ກໍເປັນສ່ວນໃຫ້ເຮົາໄດ້ຮູ້ ໄດ້ເຂົ້າໃຈ ເຮົາກໍຈະໄດ້ເປັນຜູ້ທີ່ມີຄວາມສຸກໃນການທີ່ຈະໄດ້ສຳຜັດສິລະປະຂອງວັດຕ່າງໆ ຫຼືວ່າວັດທິເບດ ຈະມີສິລະປະ ມີການສ້າງທີ່ຍິ່ງໃຫຍ່ຂອງຕົວເອງ ເປັນສັນຍະລັກໃຫ້ເຮົາໄດ້ເຂົ້າໃຈໃນສ່ວນຕ່າງໆ.